ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላሙ ዐለይኩም ሐይሳም መተንስየትና፣ ዮም 10 አብሪል ሰነት 2020 ጅምዐት ቱ። ከነ ዮም ክርን ሰእዮብ እግል አንበት አኽባር እግል እቅራ እግልኩም። 81 መአሰሳት መትጻገት ሕቁቅ ልእንሳን ሲያሲ አፈወርቂ ልትረከብ እቶም ሜርሐት ድወል ሰሐፊይን ምን ስጅን እግል ለአትቆ ሊከ ቀደመያ ቶም። እለን እግል ሕቁቅ ሰሐፊይን፣ ሕቁቅ እምነት ወብዕድ አሳስያይ ላቱ ሕቁቅ ውላድ ሚን አደም ለልትጻገጋ እድንያይ መአሰሳት እተ ቀደመያ ህሌከ፣ እተ ዐለም እብ ተማመ እብ ኮሮና ቫይረስ ትፈነ እቱ ለህሌት ወቅት፣ ኢሳያስ አፈወርቂ ልትረከቦ እቶም 10 ሜርሐት ድወል አፍሪቅያ፣ እት ስጅን ለህለው 73 ሰሐፊ እግል ልትዐተቆ ጣልባት ምኖም ህለያ። ዲብ አፍሪቅያ ሰሐፊይን ሳጅናም ለህለው 10 ሜርሐት፣ ኢሳያስ አፈወርቂ፣ ርኢስ ውዘራእ ኢትዮጵያ አብይ አሕመድ፣ ርኢስ አልጄርያ ዐብደልማጅድ ታቦን፣ ርኢስ በኒን ፓትሪስ ታሎን፣ ርኢስ ብሩንዲ ፒየራ፣ ርኢስ ጋና ፖል ቡያ፣ ርኢስ ተሻድ እድሪስ ድቢ፣ ርኢስ ምስር ዐብደልፈታሕ ሲሲ፣ ርኢስ ውዘራእ አልመቅርብ ሰዕደዲን ዑስማኒ ወርኢስ ሩዋንዳ ፖል ከጋሜ ቶም። ለመነዘማት ሕቁቅ ልእንሳን ዲበ እሎም ሜርሐት ድወል ለረሳይል እብ ገበይ ኢሜይል ክም ነደያሁ ወለሰሐፊይን ምን ስጅን እግል ልፍገሮ ለጠልብ ክምቱ ተአመረ። ለረሳይል እምበል ዲብ እሎም ሜርሐት ድወል አስክ መፈወድየት እትሓድ አፍሪቅያ፣ አሚን ዓም መነዘመት ምጅልስ ቅራን ወሙዲር መነዘመት ዓፍየት እዲናመ ባጽሕ ሀለያ። ክሱሰን እት መኔዕ ሰሓፈት አወለይት ልትረተብ ኤረትርያ፣ ምን ሰነት 2001 ለትቀጠፈው 16 ሰሐፊ፣ አስክ እላ ምክራዮም ቅዊት ክም ህሌት ልትአመር። ቀደም እላ፣ መፈወድየት ሕቁቅ ልእንሳን ናይ መነዘመት ምጅልስ ቅራን ወአምኒስቲ ኢንተርናሽናል ዲብ ኤረትርያ ለሀላ አስጃን ብዙሕ ሰበት ቱ፣ ወእብ መሳጂን ምሉእ ሰበት ሀላ፣ እግል ዐደዮ ኮሮና ቫይረስ ጣፌሕ ሰበት ቱ፣ ኤረትርያ መሳጂን እግል ተአትቅ ሊከ ቅዱማት ዐለያ። ሐይሳም መተንስየትና እግል ዮም ዱሉይ ዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትና፣ ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዖ በርናምጅ መስኡል ምንቱ እት ገብእ፣ ሙቅተጥፊን ምን ኬን ፊቃዶ እት ክል ሖል እት ሐንቴ ለትብል አርእስ ዱሉይ ሀላ። ካልኣይ መውድዕና፣ ለምስል መናድል እድሪስ ብሬራይ ገብእ ለህሌት ዋስዐት መቃበላት ዝክርያት ብሬራይት መርሐለት ሰውረት ለትብል ዮም 14 ክፋል እግል ንቀድም እግልኩም ቱ። ሳልሳይ ወናይ ደንጎበ መውድዕና፣ እብ መናሰበት 14 አብሪል አምዕል ሙቅተጠፊን ኤረትርያ ለአዳላ ሽዕር እግል ለህሌ እግልና ቱ። ምስል በርናምጅና ለገይስ ለትፈናተ ሐልየት እግል ለህሌ እግልና ቱ፣ ከአዜ እበ አወላይ መውድዕና እግል ነአንብት። መርሐበ ብኩም ሓይሳም መተንስየትና። ዝክርያት ምናድል እድሪስ ብሬራይት መርሐለት ሰውረት እት ሐንቴ ለትብል ርእስ፣ ምስል ምናድል እድሪስ ብሬራይ እንወድየ ለህሌና ዋስዐት መቃበለት ተተላሌ ህሌት። እግል ዮም 14 ክፋል። ጠይብ፣ መዕረከት ሳደፈተኩም ዲብ ምን ልቡለ መንጠቀት ዲብ ገድገድ ቱ? ገድገድ። ዲብ ገድገድ ሳደፈተኩም። እንዴ ትገይሱ እትሊ ከማን፣ እንቱም ለቀሰድኩመ መዕረከት ኢኮን፣ ወላ ህቶም ለቀስደውኩም መዕረከት ኢኮን። ሕድ ፋጅአኩም፣ ወላኪን ሰበት ለአልባብኩም ዲብ ሕድ ቃስን ኢኮን። ዲብ አይ አካነት እንቱም ህድነት ይህሌት ንፍንጌኩም። ለመዕረከ፣ መዓርክ አህልየ ባጥረ ለተንፊዝ እንዲኮን ለአልባብኩም ዲብ ሕድ እኩይ ሀለ። ላ፣ ህቶም ስደፍ ኢኮን ለትዋጀህነ፣ ሕነ ወህቶም ንሕነ ሰክቡ ዐልነ። ጠይብ። ንሕነ ሰክብ ዐልነ ላሊ፣ ዲብ ገድገድ መጽኢነ ሰክብ ህሌነ፣ ህቶም ባክነ ሐልፈው ለገበይ፣ እስክ መ ለመሓዝ ለህቶም ለጽንሐው ዲቡ ተአቴ፣ መሓዝ እት አሶጎ ለገይሽ ዲቡ ገሾ ዐለው ህቶም እተ ሕዱድ። ፈገበይ ዐባይ ተ። ሐረስ ኢረአዮም። ያ ሰክበ ገብእ፣ ያው ከማን ለፈት ወደ ገብእ፣ ለፉሽ ኢኮን ሐረስ ላሊ፣ ያ ከማን ትዑብ ዐላ ሽወየ ደግሰት ነሲ ወሀብር ልብል ወሊታት ከምን ተ ሐረስ ጠብዓን ዳኢመን ተዕባን ሀለ ምን ገብእ። ፈአነ አስቡሕ ወቀድ ቀነጽና፣ ከአድለ ቅጣዕነ እብ ዓፋ ለእትዩ ዐላ ለመረት ለሀ፣ ዎሮ ገፊለ ልብሎ ዐላ ናይብ ናሉ። ኢነትቀንጸ ወአነ ሰክብ ዐልኮ። ቀንጸ ህቱ እግል ሊሽን በረ ጌሰ፣ ሐቆሀ ሀሩስ ቤለዩ። እድሪስ ሀሩስ ቤለዩ። አለ ሀረሴነ ሐረስ ሐዜከ ለገፊለ ወሊ ሐዜኒ። ነዓ፣ ነዓ፣ ነዓ ቤለኒ። እድሪ ለከለ ዐሰር እሊ ዓማት ቤለዩ። ገመል ቦም። ላ ተቅሪበን ቶም ሰብዕ ነፈር ዐለው። አይ፣ ምን ኢደ ዘብና፣ خلاص። ወዐሰር ሐዲስ፣ ያኒ፣ ተቅሪበን ሰዓት 4 አው ሰዓት 3:30 ሐልፈው ገብኦ። ዐሰር ሐዲስ ናይ ገመል ወለከም ነፈር ዐሰር ጀዲድ ወጠዋሊ ንሕነ ዘይ ሰዓት 6 ገብአ ተቅሪበን፣ እርድ ጸብሐ። ከላስ፣ እብነ ሻሂ ንስቴ ወኒግስ ወላ ኒግስ። ወቱ ጠብዓን ዕፉን ትብለና፣ ያለ ኒግስ፣ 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 ኒግስ ይብል። ያለ መጅሙዓት ንሳ፣ ጌስነ ጠዋሊ። ህቶም እዘ ተዕባኒን ወዐለው፣ ህቶም ከ ምን ገበይ ረያም ማጽአም ቱ፣ እትጃህ ሰከር ማጽአም ቱ። ፈሻሂ እንዲ ወዱ እግሎም እንተ ንበጽሕ ትናን እሳት ርኢነ፣ በስ ቤነ እሎም ህቶም ቶም። መሓዝ ለሕሊብ ንገይሽ ብለዐልነ፣ ክለ ካን ከፈልነ። ሐምስ ነፈር ወሐምስ ነፈር ገአነ፣ ወህቱ ምስለ ሐምስ ነፈር ገብአ፣ ወአነ ምስለ ሐምስ ነፈር፣ 12 ነፈር ንሕነ ኩሉ። ጌስነ ጠዋለ፣ እዘ አሻሂ ወደ ዐለ እግል ትርኤነ ጠዋለ። አወል ማ ትርኤነ ጠልገት ለክፋ። ጠልገት አወል ማ ለክፋ፣ እቶም ኩሎም እዘ ገሌሆም ካራም ዐለው፣ ስካብ ጋሻም ዐለው ከማን። ብድድ ብድድ ቤለው፣ ባሽሜል ማ ዐንዱ፣ መሰደሱ ዐለ። ወከላስ ጠለግ ለክፈው። ላመስ ካራም ለዐለው ጠለጎም ለክፈው ወንሕነ አጥፋል በደአነ ፊሆም ጠዋል። እተ ለክልኤ ነፈር መልጨው ጠዋል። ባም ፈግረው። ኢጀርሖ ወለ ኢጀርሖ ማ አዕርፍ፣ በስ ፈግረው ቶም። እሎም ጠብዓን ትቀተሉ ጠብዓን። ወከላስ ወለገመል ዲቡ ጸንሔና ወእሊ ለከም ቅጥዓት ነሰአና ወለመሰደስ ነሰአና ወጌስነ እግልነ ጠዋል። ለገናይዝ ሐደግኩም? ወምን ኢደየ? ሐቲ ወቅት ምን ኢደየ ምን ቀድርነ ሐደግኖም ጌስነ ምኖም። ጌስነ ምኖም ጅማዐትነ ቀበልነ። ጅማዐትነ ሻሂነ ሰቴነ ወዐልነ ዲቡ። ወሚሰ በገስነ ጠዋለ። በገስነ ዐድ ሹመ እንትብሎ እንትብሎ አቴነ። ዲብ አትከለ ቤት አቴነ። አትከለ ቤት ባክ ዐድ ሹመ ተ። ዲበ መዬነ ምነ እስብሕ ዐድ ሹመ አቴነ። ምን ዐድ ሹመ እትጀህ ፍልፍል ፈገርነ። እትጀህ ፍልፍል መዓርክ እዜ ዲቡ ከበቴነ ጠብዓን። ምስል መ? ምስል ቅያደት ዓመ። ወዲ ፍንቅል እዜ ዲቡ ለስተሽህድ። ዲቡ እስተሽሀደ ወመዕረከት በድአት። ህቶም ለዐል ፈግረው፣ ትጀህ ዛግር ፈግረው፣ ወንሕነ ዲብለ አማክን ዲቡ ተረፍነ። ወፊ ነሃየት ትጀህ ፍልፍል ከማን መዕረከት ገብአት። ምስልነ ኢኮን፣ ላኪን ምስል ብዕዳም ጅማዐትነ ገብአት። እስከተ ዐብደረሕማን ቱ ምስልነ ገብአት። ወንሕነ እትጀህ ሳቡር ወልታት ዲቡ ጸብጠ። ናይ መዕረከት እዜ ተ ዐብደረሕማን ለዐል ፈግረ፣ እትጀህ ዛግር ፈግረ፣ ወንሕነ ተሐት ተረፍነ። ፈእተ ዐዲ ፍንቅል እስተሽሀደ ጠብዓን፣ ለቅጥዑ ከማን ፈግረ ጠብዓን። ወቅጣዕ ናይ ወዲ ቀሺ ለዐንደ ብርሃን ለአስተሽሀድ ፊ ዛግር እሎም ፈግረው። ክልኤ ቅጣዕ፣ ዎሮ ቅጣዕ እትጀህ ድርፎ ዲቡ ተርፈ። ፈመዕረከት ናይ ሰንበት በድአት። ናይ ሰንበት እዘ ሰነት ክም? 74። 74። 74። አነ እዘ፣ አነ ወዎሮ ወዲ ቀሺ ልብልዎ፣ ሰለስ ነፈር እንዴ ሀሌነ፣ ሰጃይር አምጽአ ቤለውነ ወጌስነ። ጌስነ ዛግር ፈገርነ። ሰጃይር እግል ንትዛቤ። ሰጃይር እንዴ ንትዛቤ ዲቡ ሰኩብ እንዴ ሀሌነ፣ ዲቡ መዬነ ምስሎም ዲቡ ሰኩብ ምነ ስብሕ መዕረከት በድአት። ስብሕ ሳዐት 3 ገብእ ተቅሪበን ወለ 3:30 ገብእ። ያለ መዕረከት በድአት፣ መዕረከት ድርብ ገብእ። ሕነ ጌስነ እዜ ድፋዕ ጸበጥነ ምስለ ጀማዐትነ። ተበት ዐለት፣ ተበት ክምነ ክብድ ለዐድ ይበግለ ጸበጥነ፣ መዕረከት ዱል ለወዴነ። ምን ተሓረብ ዕርቅ ጸብሐ። ለጀብሀት ጠብዐን ገሌሆም አልተፋፋት ወደው ወእግለ ድፋዕ ናይ ዛግር ሰብረዎ ጠብዐን። ሰብረዎ አንሰሓብነ ጠብዐን። እንስሕብ እንዴ ህሌነ እዜ ግርማ ዐይነተ ልብሎ ናእብ ናይ ምን ወዐለ ማ ዓርፍ፣ ናይ ዐንዲ ብርሃን ቱ ዐለ ወእሊ ይትዘከርኒ፣ ፈህቱ ለስተሽህድ ጠብዐን። አወል ማ ዲብ ጋድም ፈገርነ እግሉ ዘብጠው። ኸላስ፣ አነ መንዱቀቱ ነሲ፣ እስተሽሀድ ጠብዐን። ኸላስ፣ ሐንቲ ግዲደ ኢተቀድርኒ፣ ወሓለት ኢተቅበሮ ኢተቀድርኒ፣ እንተ ድፋዕከ ሰበረ። ለመንዱቀት እስሕብ ወጅብርንሁ እስሕብ ወነገይሽ ተፋለ። ወድ ሐጂ ዎሮ ከማን ምስሉ ጸንሐ፣ ናይቡ ጸንሐቱ። ወድ ሐጂ ከማን እስተሽሀድ ፊ መዕረከታት። ወከላ ሳይሕ ጠጠው አስተሽሀደው። ከዚ ከበር ዐለብናነ፣ ያኒ መን ከምሰል አስተሽሀደ፣ መን ከምሰል ጀረሐ ከበር ዐለብናነ። ምስለ ጽብሕ ምድር ቱ፣ ያኒ። ምስለ ጽብሕ ምድር ቱ ወእንሰሓባት ገብአት፣ ፈዕስማን ፋግር ጀረሐ። ፈፊ ነሃየ ትወብ ሀለ ዝግረ ዛግር እግሉ ንጸብጥ። እግሉ ጸባጥና፣ ሀለ ቅጣዓትና ኢኮን፣ ቅጣዕና ኢኮን። በስ ምስሎም ስያሪ ነምስክ ጌስነ እግል ቅጣዕና ወምስሎም ለመዕረከት አቴና። ላሊ ጌስና፣ ወዐልነ ዲብለ አማክን ወላሊ ጌስነ፣ እሊ ግርማይ ዓይነተ ቀበርነሁ፣ ወልሰዕ አስክ እለ መን እስትሽህደ እለ ኢነአምርኒ። ጠብዐን ልትሰአሎ ትቀድር እሊ ግርማይ ዓይነታቱ፣ ወካልእ ትሰአሎ ትቀድር ለወልደ ሐጂ ቱ እሎም እስትሽሁዳም ቱ፣ ወተጠው ቱ ከማን ትሰአሎ ትቀድር፣ ተጠው ከማን እስትሽሁድ እለ። ፈሀለው ኢሀለው ማ ነዓርፍ። ففي النهاية ቅጥዐነ በገሰ አዜ ምን ኬን ወረእሰን መጽአ ጠዋሊ። ፈኸላስ እንቱም ቅጥዐኩም ግሰው ቤለውነ። ጠብዐን ዑስማን ፋግር ጀረሐ፣ እብለ ከማን ቀበርነሁ። ዑስማን ፋግር ጀረሐ ትብለኒ? ጀረሐ፣ ላኪን ደም ብዙሕ ጌሰ ምኑ። ማ ካን ዕላጅ ወልታኪ አስተሽሀደ። ዕላጅ፣ አስተሽሀደ ምስኪን። ፈሕክምነ እግል ንንድኡ ሽያ መሳፈት ጌስነ፣ ጠሪቅ አስተሽሀድ። ፈቀበርነሁ፣ አቅበልነ፣ ቅጥዐነ እንዴ መጽአ ጸንሔነ፣ መስተጃረት የጽነሕነሁ ወለ ሐንቲ የጽነሕነሁ፣ እለ ጃከነ ፊ መዕረከ አስተሚዕናሁ። ፈኸላስ፣ ምነ ጌስነ ወቅጥዐነ ንገይሽ፣ ፈመዕረከት ሰንበት ክምን እንቴ ለቀዳሚት ያኒ። ፈፊ ነሃየ ንሰምዕ ሳልሕ ተጠው እስተሽሀደ፣ ወልደ ሐጂ እስተሽሀደ፣ ተቅሪበን ጀማዐት መጅሙዐ ከቢረ ከዋድር ኩሎም እስተሽሀደው ያኒ። ፈኸላስ ቤነ ጠብዐን አስክ ምን ሰንበት ሀይት መጠርነ ጠብዐን። መዓሪክ ዐለት። ወሰንበት ሀይት ካልእ በድአው ጠዋሊ። ካልእ መረት በድአው። ህጁም በድአው። ህጁም በድአው። ፈአስብሕ ላሊ ጠብዐን ህቶም ሰዓት 4 ወለ ሰዓት 3 ከምን ነገብእ ህጁም ወቅት ስባሕያ ቱ ጠብዐን። ላ ላሊ ኢኮን ወላ አስብሕ ኢኮን፣ ያኒ ቤን አልወሰጥ፣ ያኒ ሰዓት 3፣ 3:30፣ 4 ከምን ነገብእ ህጁም ለበድአው ዲቡ። ኸላስ፣ ንሕነ ድፋዓትና ጽበጥነ ወቅት ዐብዱረሕማን ጸንሐም ይሳርነ ወእሊ። ወንሕነ እዚ ለአማክን ጻብጣም ቱ ህሌነ አማክን ምንከፍድ ቱ ያኒ። አወል መጸው ንዘብጦም፣ በጥር እቱ አካናቶም፣ ወክል ዐብዱረሕማን እሊ ፍግረ ሐዘው ፍጊር ከልአዮም። እሊ ሓለት እንደ ህሌነ እዜ እርድ ጸብሐ። አወል ማ እርድ ጸብሐ፣ ጀርሒን ብዝሓም ዐለው እግሎም፣ ፈንሕነ ህጁም መዓክስ ንወዴ። ህጁም መዓክስ ወዴነ፣ ይሳር ለጸንሐ፣ ሙምኪን ዐብዱረሕማን ለጸንሐ ቅጣዓት፣ እትጃህ ካዜን ለጸንሐው እምበል ፈግረው፣ ቶም ይሳር ገብአው፣ ወንሕነ ምን የሚን ህጁም ወዴነ። ህጁም አምበል ወዴነ፣ ጠዋል ኸላስ ቶም ነፍሶም ረፈዐው እዜ። እሊ ጠሪቅ ቀድረውነ። ምን እለ ካነት ለለጌሰወ አስክ መ መንሰዕ ትበጽሕ እሊ ጠሪቅ ቀድረው። ኸላስ በህደለው፣ ያኒ በህደለው ወኸሳይር ብዙሕ ሐስለ ዲቦም። ምነ እብለ ነሃር እለ ቃእድ ቅጣዕ ዐንደብርሃን ለልብሎ ዲቡ ሐቱ እስተሽሀደ ምነ። መስኡል ቅጣዕ ጽንሐ። ለትስተሽሀደ፣ ወበዕድ አልሙቃትሊን እስተሽሀደው። ወምነ አስክ ዛግር አቴነ፣ ምን ዛግር ደቂ መሓሪ ትበህል ዐድ ዲበ በጽሐናሆም ወምነ ዐዴናሀ መንሰዕ በጽሐነ። ሓይሳም መተንስያትና ዝክርያት ምናድል እድሪስ ብሬራይት መርሐለት ሰውረት ሐንቴ ለትብል አርእስ፣ ምስል ምናድል እድሪስ ብሬራይ ወድያ ለህሌነ ዋሳት መቃበለት 14ይ ክፋል ዲብላ ታምም ሀላ። ሳምን ሓሪት እንሻላ በ15ይ ክፋል ግንምጸኩም ቱ። እስኩ ደሐን ወሰላም። አሕድ እንተ ንትካረፍ ኤሪትርያ ትረሳዕና። አሕድ እንተ ንትካረፍ ኤሪትርያ ትረሳዕና። ወሚተ ለእግላ ፈገርና ወእግላ ስላሕ ረፍዐና። ወሚተ ለእግላ ፈገርና ወእግላ ስላሕ ረፍዐና። ናዕኖ እንደ ትጋሜና ወእንደ አሕድ ሰምዐና። አባይ ሀለ ግራና እግሉ ነፍግር ምን ዐስር። አባይ ሀለ ግራና እግሉ ነፍግር ምን ዐስር። አሕድ እንደ ንትካረፍ ኤሪትርያ ትረሳዕና። አሕድ እንደ ንትካረፍ ኤሪትርያ ትረሳዕና። ናዕኖ እንደ ትጋሜና ወእንደ አሕድ ሰምዐና። ናዕኖ እንደ ትጋሜና ወእንደ አሕድ ሰምዐና። ናዕኖ እንደ ትጋሜና ወእንደ አሕድ ሰምዐና። አባይ ሀለ ግራና እግሉ ነፍግር ምን ዐስር። አባይ ሀለ ግራና እግሉ ነፍግር ምን ዐስር። ሕና አሕድ ንትካረፍ ወዐድነ ነስት ግራና። ሕና አሕድ ንትካረፍ ወዐድነ ነስት ግራና። ተዐናደቀት አምሐራ ወአንደደቱ ደጋና። ተዐናደቀት አምሐራ ወአንደደቱ ደጋና። ኤሪትርያ ታርፈታ ወኢትሐድገ ለአካና። ወሕና ዕዝም ጠለምና እለ ይዐለት ህግያና። ሕና ዕዝም ጠለምና እለ ይዐለት ህግያና። ሕና አሕድ ንትካረፍ ወዐድነ ነስት ግራና። ሕና አሕድ ንትካረፍ ወዐድነ ነስት ግራና። ተዐናደቀት አምሐራ ወአንደደቱ ደጋና። ኤሪትርያ ታርፈታ ወኢትሐድገ ለአካና። ወሕና ዕዝም ጠለምና እለ ይዐለት ህግያና። ሕና ዕዝም ጠለምና እለ ይዐለት ህግያና። እግል ኩለ ኢሰኔት አምዕል ለኢትገረግር። እግል ኩለ ኢሰኔት አምዕል ለኢትገረግር። ዐውነ እንዴ እንርእዮም ረደምናሆም ዲብ አቅብር። ዐውነ እንዴ እንርእዮም ረደምናሆም ዲብ አክብር። ብዕድ አርሒብ በዴነ ለትሬተነ ኢአምር። ብዕድ አርሒብ በዴነ ለትሬተነ ኢአምር። እኪት ብድሒት ርኤኮ ወአሰክ ዲመ ይፈክር። እኪት ብድሒት ርኤኮ ወአሰክ ዲመ ይፈክር። ጤነው ታነ ትብለከ ፈደድ ሀሌ ኢከጅል። ጤነው ታነ ትብለከ ፈደድ ሀሌ ኢከጅል። ወምነቱ ገይት ፈግር ከምሳብ እግል ትናድል። ገሮባያት አሳኔ ክምሰል መርዓት ወድንግል። ተተናሰ ወትገይት እግል ትስመዕ ወተስግል። ተተናሰ ወትገይት እግል ትስመዕ ወተስግል። አፎቱ፣ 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 አፎ አባይ ሐቀ ዲብነ ወፈታይነ ቤነ አብዮ አፎቱ፣ አፎቱ። ኬረን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ መናሰበት 14 አብሪል፣ ሙቅተጥፊን ምን ኬን ፊቃዶት ክል ሖል እት ሐንቴ ለትብል አርእስ፣ ምስል ወለት አወል ሙቅተጠፍ መይሙነ ቃዲ መሐመድ መራነት ለወዴናሀ መቃበለት እግል ንቀድም እግልኩም ቱ፣ መታብዐትኩም እንስኤ። አሰይደ መይሙነ ቃዲ መሐመድ መራነት፣ ሰልፍ፣ እብ ሰበት ሙቅተጠፊን እግል ትትሃገይ ወርሳለትኪ ዲብ እዝን መተንስየት ክርን ሰእዮብ እግል ታብጽሒ ምን ሰምሐኪ እግልነ ንሐምደኪ። ክእንቲ፣ ክም ወለት አወል ሙቅተጠፍ ዲብ ኤረትርያ፣ እለ ዮም 14 አብሪል፣ አምዕል ሙዕተቀሊን ኒበላ አው ሙቅተጠፊን፣ አስክ አያ ለትወጀሀት ተ ትብሊ? አስክለ እት ኤረትርያ ለሀለ ሕክም ሚ አስክ ሙጅተመዕ ዐለም? السلام عليكم ورحمة الله وبركاته. أولا شكرا لراديو ሰእዮብ وشكرا كل طاقم ዲብ ራድዮ ሰእዮብ ሸቅል ሀላ። ወአና ክምሰል ለግለ ቤልኩም ርሳለቼ እግል ዕሳበት አስመረ፣ እግል ኢሰያስ አፈወርቂ ወዕሳበቱ ወጀሓፍሉ እግል ትብጸሕ ሐዜ፣ ወእግል ዲብ ኩሉ ዓለም እግል ትብጸሕ ሐዜ፣ እግል ሕቁቅ አልእንሳን፣ ሙነዘመት ጅኔፋ፣ እብ ክሱስ ናይ ሙዕተቀሊን ናይ ኤረትርያ፣ ኩለ ዓለም መሳጂነ አፍገረት፣ ኩለ ዓለም ዲብ መሳጂነ ረሐመት፣ እብሊ ወድዕ አዜ ለሀለ ወድዕ ከሮና፣ እላ ሕኩመት አስመረ፣ እላ ዕሳበት አስመረ እባ ሕኩመት እንደ ገብአት ሕኩመት ኢትግበእ፣ እላ ዕሳበት አስመረ፣ ዕሳበት አስመረ ሐተ እግል ተዕተርፍ አመት ይህሌትኒ እብ መሳጂን። ወካሰተን እትለ ዝሩፍ ናይ ከሮና፣ ዮመቴነ አዳም ዲብ አብያትን እንደ ገፈለ ሸሀር ኦሮት እግል ንትገሰ ዲብ አብያትነ ቃድራም ይህሌና እግል ንትሐመል። ፈማ ባልኩም 30 ሰነት ዲብ ስጅን አስመረ ልኩፍ ለህላ። ለሕያይ እንደ ገብአ ሐዮቲ ተአመረት ወለማይት እንደ ገብአ ሞቲ ተአመረት። ዮመቴኒ እትለ ዝሩፍ ቃስየት ወእትለ ዝሩፍ እኪት ለህሌት፣ ክምሰል ኩለ ዓለም ወክምሰል ኩለ ድወል እግል አፍግሮም እላ እሎም ቶም መሳጂን እንዴ ትበህለው ወእንዴ ትረአው እግል ንርአዮም ነሐዜ። እትለ ዝሩፍ ከሮና፣ መዐ እኑ ከሮና ሸዐብ እርትርየ ዮም ኢመጸቱኒ፣ ከሮና ምነ አምዕል ሕርየት አቴት መጸቱ። ከሮና፣ ዮመቴኒ ከሮና ዓለም ዮም አመረያ፣ መላኪን ሸዐብ እርትርየ ምን 91 አመረያ። መረድ ከሮና፣ ንሕነ እብ ሐት ሐቴ መሻይኽነ ወዕለማነ ወሽየምነ ወፈናኔነ ወሰሐፊይነ ወኩሉ ቀለም እንደ ነስአ ዕልም እግሉ ለትበገሰ ምን 91 ምን ገብእ ወሐቆሁ ምን ገብእ ሓረጠቱ ከሮና። ከሮና ዮም ኢመጸታኒ ሸዐብ እርትርያ። ዮም ንሕነ ለሐዜ ለህሌነ إطلاق سراح المعتقلين في أسرع وقت። አርወሐት ለህሌት ዲቡ ወአምዕል ለህሌት ዲቡ ዮመቴኒ እብለ ከሮነ ጀዲደት እግል ኢሊሙት እንዲኮን ከሸዐብነ በዲር እብ ከሮነ እሰያስ ሞተ። ወዕሳበት ኤረትርያ ዲብ እሎም መሳጂን ወሙዕተቀሊን ስኒን አላ ዲቡ ባድያም ለህለው ክም ውርጥት ህሌት አነ አምር፣ መላኪን አክተር ሸይ ዲብ ሙጅተመዕ ዓለም እግል ትብጸሕ፣ እሊ መውዒና፣ እለ ሰርከትና፣ እለ ንዳእና፣ እብ ስሜቼ ወእብ ስሜት ኩለ ውላድ ሙዕተቀሊን ዲብ አልሙጅተመዕ፣ ሙጅተመዕ ዓለም እግል ትብጸሕ አፈቴ። ለአኑ ዕሳበት አስመረ ማ ሙዕተረፈ ቤሆም፣ ወእሊ መውዱዕ እሊ መውዱዕ ዐቢ ቱ፣ ለአኑ ዕሳበት አስመረ ውርጥት ዲቡ ህሌት፣ ወእግል ትፍገር ምኑ ኢኮኒኒ፣ መላኪን ሙጅተመዕ ዓለም እግል ልድቀጥ ዲባ ወደቅጥ እግል ልውደ ዲባ፣ ዲቡ እግል ትብጸሕ አፈቴ አክተር ሸይ። ዕሳበት አስመረ ዮም እግል ተአፍግር ምን ተሐዜ፣ ክምሰል ኩለ ዓለም ወዮመቴኒ እህትማም እብ እርትርይን ወእብ ሙዕተቀሊን ምን ወዴ፣ ክምሰል ኩለ ዓለም ዮመቴኒ ነቲጀት ወርኤነ ዐነ። መላኪን አስሉ እሰያስ ውሩእ ዲበ ህለ ለቀድየት ናይ ሙዕተቀሊን። ዐሻን ኪዳ ንሕነ አሀመ ሸይ ሶትና ዲብ ሙጅተመዕ ዓለም እግል ልብጸሕ፣ እለ ሰርከትና፣ እለ ሰርከት ናይ ውላድ ሙዕተቀሊን፣ አዋልድ ሙዕተቀሊን፣ እማት ሙዕተቀሊን እብ ስሜቼ ዲብ ሙጅተመዕ ዓለም እግል ልብጸሕ ሐዜ። ተማም፣ አሰይደ መይሙነ፣ ሕነ ኤረትርዪን ዲመ እብ ዝክርያት ሌጠ እንነብር። ለገብአት ትግበእ ሓድሰት እብ ዝክርያት ሌጠ ነሐልፋ። ከምን ዝክረት ክል ሰነት እንደ ሐለፍና፣ ፈኩሉ ምጅተመዕ ዓለም እግል ልስመዐነ ሚ እግል ንውዴ ብነ ትብሊ እንቲ? ፍዕለን፣ ኩል ሓድሰት ንሕነ ብዝክርያት ቱ ለንሐልፋ። ወኩል ሓድሰት ዮመቴን ወዕል ዲበ ወፈጅር ንዘከራ። መላኪን ዝክርያት አስክ ምዶል እግል ልንፈዕ ቱ። ዝክርያት አስክ ምዶል እንደ ንዘከር እግል ንሓልፉ ቱ። ሐቴ ሓጀት አነ ዮመቴን ለእብላ እግል ኩሎም ሸባብ ኤረትርያ፣ ዲብ ከደን ለህለው ወዲብ ዐድ ለህለው፣ ሐቴ እደ እንደ ገብአነ፣ ዕሳበት አስመራ እሊ ንዳእ ናይና ወላ ኢሸቀቡኒ፣ ሐቴ ለእግለ ቤነ ምን እንብል ወለእግለ ወዴነ ምን እንወዴ፣ ሐለነ الوحيد السلاح والميدان عشان تتفتح المساجين، አግባብ መሳጂን እግል ልትፈተሕ። መሳጂን እብ ሐዲድ ወእብ ናር ጽቡጣም ለህለው፣ እብ እሳት ወእብ ሐዲድ ጽቡጣም ለህለው እግል ልትከፈት፣ እሊ አቅላል እግል ልትሰበር፣ ላቡደ للقيد أن ينكسر، ላቡደ لليل أن ينجلي። እግል ኩሎም ሸባብ ኤረትርያ፣ ሚ ገብኦ ህሌኩም ውላድ፣ አፎ ኢትትወሐዶ። ዮመቴኒ፣ እሰር መሳጂን ሌጠ ኢኮኒን በኩል ህለው ወልትዐዘቦ ለህለው፣ እማትኩምመ ልትዐዘቦ ህለው። ኩለኩም ሸባብ ዲብ ኦሮበ ለህሌኩም ወዲብ ከሊጅ ለህሌኩም ወዲብ አይ አካን ለህሌኩም፣ ዮመቴኒ፣ አኒን ናይ አጀኒት መሳጂን ወአንስ መሳጂን ሌጠ ኢኮኒን ልሰመዕ ለህላ። ሸዐብና ሐተ በረ ስጅን ህለ ክም ስጅን ህላቱ። እማትኩምመ በኪ ህለያ፣ ዲብ ምት በኪ ህለያ ምን ትብሉኒ፣ ዮመቴኒ እግል ሓዚኩም እግል ሓዚ አጀኒትኩም፣ አጀኒትነ ምዶል መጽኡነ፣ ውላድነ ምዶል ንርእዮም። አነ መስሩፍ እልእክ ህሌኮ፣ አነ እሰር ጻብጥ ህሌኮ እንዴ ቤልከ ኢትፍረሕኒ ሸባብ ኤረትርያ። ለዶላር ወለ ለባውን ወለ ለርያል ስዑዲ ልግሉ ትልእክ ዲቦም ህሌከ ዐድከ፣ ምን ከብዶም ልሸለት እለ። ሕብር ጋብ እግሎም ይህላኒ። ለአኑ ቀደም ርያልካመ ወቀደም ባውንከ ነብረ ዐለው። ዮመቴኒ እግልከ ለሐዝ እለው ዲብ አፍያት። ጠባጠቦ። ሐቴ እደ ግብኦ። ዝናርኩም እሰሮ። ዐድኩም ሐርሮ። ኩለኩም ንኡሽ ምን ገብእ ወዐቢ። አንሰት ምን ገብእ፣ አንሰይት ምን ገብእ ወተብዐት፣ ኩለነ ሕበር ነጠባጠብ። እግል ኩሎም ውላድ ኤሪትርያ ዲብ ዐድ ለህለው ወዲብ ከደን፣ ኢሰያስ አፍወርቂ እብ ህግየ እግል ልፍገር ኢኮኒኒ፣ እብ ላይፋት እግል ልፍገር ኢኮኒኒ፣ እብ ተዋስል እጅትማዒ እብ ፌስ እግል ልፍገር ኢኮኒኒ፣ ኢሰያስ አፍወርቂ ዲብ አፍ ልቡ ለበጥር ለሐዜ ህላ። ኢሰያስ አፍወርቂ ክምሰል ለውላድ ሐረረ ወበዲር ዮመቴኒመ ተድሕየት ለሐዜ ህላ። ጠባጠቦ ህሌነ በሎ። እትጃህኩም አምሮ። ዐድኩም ሐርሮ፣ ሰውረትኩም ፍገሮ። እለ ወስየት እግለ እብል እግል ሸባብ ኤሪትርያ። ወሐቴ እግል ኢበለ ለሐዜ፣ እንቱም ዲብ ከሊጅ ለህሌኩም ወዲብ አምሪከ ለህሌኩም፣ እብሊ ደዐም ወእብሊ ደገፎት እግል ጀብሀት ሸዕብየት ትደጉፉ ለህሌኩም፣ ዲብ ሰፋራት እብ ግሩሽኩም ትትበርዖ ለህሌኩም፣ ረቢ ፍርሆ፣ ረቢ ፍርሆ። እንቱም እሊ ደዐምኩም እብለ ሰላዲኩም ወእብሊ ማልኩም እግል ጀብሀት ሸዕብየት ትድዑሙ ለህሌኩም፣ እንቱም ሸዐብ ተአበዱ ህሌኩም። ፈጅር አማም ረቢ እግል ትሰአሎ ቱ። አይ ተዕሪፈት እግለ ተአፈግሮ ህሌኩም እግል ጀብሀት ሸዕብየት፣ ኢልምሰለኩም ሸዐብነ እግል ልስነ ባቱ፣ ኢልምሰለኩም ሸዐብነ እግል ልትዓለጅ ባቱ፣ ኢልምሰለኩም ሸዐብነ እግል ልትዐለም ባቱ። እለ ግሩሽ እግለ ትልእኩ ህሌኩም ስጁን ትትበነ በ ህሌት። ሸዐብነ ጅኒህ እግል ልርከብ ምነ ኢኮኒኒ። ከሮነ እንደ መጽአቱ ምን ገብእ ወከሮነ እንዴ ትመጽኡ ሸዐብነ ሚ ረክበ ምነ? ረቢ ፍርሆ። ረቢ ፍርሆ፣ ረቢ ፍርሆ እብለኩም ህሌኮ። እለ ግሩሽኩም እንቱም ዐድኩም ተአበዱ በ ህሌኩም፣ ሐውኩም ተአበዱ በ ህሌኩም፣ እኩይ ወዱ ህሌኩም። ዮመቴኒ ምርወት ምን ብኩም ወሀም ናይ ሸዐብ ኤሪትርያ ምን ብኩም፣ ሸዐብነ ኩሉ ላጅእ ህላ። ሸዐብነ ኩሉ ዲብ መዐስከራት ህላ። ሸዐብነ አካን አካን ልኩፍ ህላ። ሸዐብነ ዲብ መዐስከራት የመን ልኩፍ ህላ። ሸዐብነ ዲብ ሊብየ ልኩፍ ህላ። ሸዐብነ ዲብ መስር ልኩፍ ህላ። ሸዐብነ ዲብ ሸገራብ ልኩፍ ህላ። አነ ሹሀዳእ፣ አጀኒ ሹሀዳእ፣ ኡመ ሹሀዳእ ዲብ ሸገራብ ልኩፋት ህለያ። ድራር መቅረብ ይአለበኒ፣ ረመዳን ቱ ልመጽአን ህላ። ረቢ ፍርሆ፣ እለ ግሩሽኩም ለዲብ ሸዕብየት ትልኡከ ህሌኩም፣ ሸዐብ ተአበዱ በ ህሌኩም፣ ኤሪትርይን ተአበዱ በ ህሌኩም፣ አሕራር ተአበዱ በ ህሌኩም፣ ረቢ ፍርሆ። ዮመቴኒ እግል ከሮነ እንደ ቤለ ፍርሰቱ ረክባ፣ ሰናዲጉ ፋትሕ ህላ፣ ሰፋረት ሰፋረት ወደውለት ደውለት። አንሰሕኩም፣ ወላሂ ብኩረ አማም ረቢ እግል ንሰአለኩም ምኑ ቱ፣ እለ ማል እግሉ ትልእኮ ዲቡ ህሌኩም። እለ ማል እሊ ስልያ ወመሳጂን ትትበኖ ቡ ህሌት። ረቢ ፍርሆ፣ ረቢ ፍርሆ፣ እንቱም ለትትበርዖ ህሌኩም። ረአሰል ማልይን ዲብ ከሊጅ ምን ገብእ፣ ዲብ ስዑድየ ምን ገብእ፣ ዲብ ቀጠር ምን ገብእ፣ ዲብ አምሪከ ምን ገብእ፣ ለግሩሽ ለትፈግር ህሌት ንርእየ ህሌነ። ረቢ ፍርሆ፣ ዲብ ልብኩም አቅብሎ። እሊ ትወድዉ ህሌኩም ቀለጥ ቱ። አጅር ምን ተሐዙ፣ መዐስከር ሸገራብ ለአንን ህላ፣ መዐስከር ሸገራብ መይት ህላ፣ መዐስከር ሸገራብ ልትዘመት ህላ። አነ ሹሀዳእ፣ አጀኒ ሹሀዳእ፣ እማ ሹሀዳእ ዲብ መዐሳክር ልኩፋት ህለያ። ዲብ ኢትዮጵያ፣ ዲብ ሊብያ፣ ዲብ ኩለ አካን ሽቱታም ህሌነ። እግሎም ለአክወ። ዮመቴኒ እግሎም ተአፈርሖም ወፈጅር እግልኩም ጀነት ተአቴኩም። እለ ምን ተአምሮ። ረቢ ፍርሆ እብለኩም ህሌኮ። ዲብ ልብኩም አቅብሎ። ዲብ ረአስኩም አቅብሎ። ወደሐንኩም። ክመ ቴልክየ፣ ንዛም አስመረ እብ እሰር ሙቅተጠፊን ሌጠ ኢኮን እክፉይ ለሀላ፣ እግል ኩሉ መራር ወለተአክያ ለርእዩ ሀላ። ዋላ ዲብ ካርጅ ለህሌነ ሄኒ ዲመ እንደ ንትፈናጠር ንትርኤ። ከእብሊ ስጁን ከአፎ እግል ልትአመር፣ ዝሉም ሐቁ ከፎ እግል ልርከብ፣ ወላጅእ ከፎ ዐዱ እግል ለአቅብል። ከዲብ እለ ዝያድ ሚ እግል ቲበል ተሐዚ፣ ሚ እግል ትወስክ ተሐዚ፣ ዲብ እሊ መትፈንጣር ፍንጌ መዓረዳት ልትርኤ ለሀላ፣ ፍንጌ አፍራድ ልትርኤ ለሀላ፣ ዲቡ ሚ ትወስክ ተሐዚ አሰይደ መይሙነ? እትለ እግል እወስከ ለሐዜ፣ ሐው ወሐዋት፣ ሐቴ ህግያተ ለእግለ እብለኩም፣ ወእለ ህግያዬ ዳኢመን እብለኩም ታ ወእግል ኢበለኩም ታቱ። ንትወሐድ፣ ቅወትነ ዲብ ውሕደትና ተ። ሐቴ እደ ንግበእ። ምስል ንግሜ። ምብላስነ ሐቴ ትግበእ። ጎማትነ ሐቴ ትግበእ። ዮመቴኒ ንሕነ ምን ንትወሐድ ኩል ሸይ ሰሀል ቱ። ሸዐብ ኤረትርያ ሸዐብ ጠይብ ወሸዐብ ሙሳልም ወሸዐብ ሰኒ፣ መላኪን ኩል እሊ ሐቴ ሰኔት ኢረክበ ምኑኒ። ንሕነ ዮመቴኒ ኩለነ ዲብ መሻርቅ አልአርድ ወመጋርብሃ ዲብ ሽቱታም ህሌነ። ዮመቴኒ ክልመትነ ምን ትትወሐድ ወእዴነ ሐቴ ምን ገብእ ወምብላስነ ሐቴ ምን ገብእ፣ እግል ንቀይር እንቀድር፣ ነውዐን ማ እግል ንቀይር እንቀድር። መላኪን ዮመቴኒ ነዕራት ወአሕዛብ ወሙዓረዳት ወከላም ፋርቅ ሐቴ እንረክብ ምኑ ይህሌናን ወክድነ ዲብ እሊ በደላ። ወክምሰለ 30 ሰነት ለበዳ ወክድ ዲብ እስትዕማር ጀዲድ ናይ ኢሳያስ አፈወርቂ፣ አዜመ እብሊ ሓለት እግለ እርኤ ህሌኮ አነ ሸክስየን ከረአይ፣ አዜመ መስለኒ መሲርነ 30 ሰነት እግል ንብዴቱ። ምን እሊ ገበይ ለእግሉ ጻብጣም ለህሌነ ይአቅበልነ ምን ገብእ፣ ወሀውየትነ እግል ትጠመስ ቱ። እንትማእ ዲብ ወጠን እግል ልግበእ እግልነ ኢኮኒኒ። ዐሻን ኪደ ዲብ ልብኩም አቅብሎ፣ ሸቅሉ ድማግኩም፣ ሸቅሉ ተፍኪርኩም፣ ሚ እንወዴ ህሌነው፣ እተየ ህሌነው፣ ሚ ቱ ዲብ እንገይስ ህሌነ እንዴ ቤልኩም፣ ዲብ ልብኩም አቅብሎ፣ ሸባብ ኤረትርያ፣ ዲብ ልብኩም አቅብሎ። ዐድኩም ትትወረር ህሌት፣ ዐድኩም ትትወረር ህሌት። ትግራይ ትግርኛ ወአጋዜን ትትበህል ህሌት ዮመቴኒ። ፈጅር ትዕሳ ምነ ይእንፈግር እግል ትጽበጠና ቱ። ዮመቴኒ እብ መሳጂን እንጣልብ ህሌና። ፈጅር ህዬኒ እበ ታርፍ ለህለ እግል ንጣልብ እግል ንቅደር ኢኮን፣ ዐድነ ትትወረር ህሌት። ወመሳጂን እለ ገበይ እግለ ጻብጣም ህሌነ ምነ ይአቅበልነ ምን ገብእ፣ ሙዕተቀላት ወሙዕተቀሊን እግል ልፍገር ኢኮኒ፣ ወእግል ልፈከክ ኢኮኒ፣ ወእብለ እግል ልትረስዖ ቱ፣ አካነቶም እግል ትግበእ ቱ፣ ሀመደን ክሚ ዐለው እግል ልግብኦ ቱ። መላኪን ንሕነ ግረ ነቅብል፣ ግረ ነቅብል ወንፈክር ምን ወዴ ህሌነ። ዐድነ ኩለ ስጅንት ህሌት፣ ዐድነ ኩለ ዝምትት ህሌት፣ ዐድነ ኩለ ባድየት ህሌት። እትፋኔኩም ወውላድ፣ እለ ህግያዬ ስምዕወ፣ እለ ህግያዬ እተ እዘንኩም ሐለግ ውደወ። ዮመቴኒ አነ ከወለት መሐመድ መራነት አቡዬ ሌጠ ኢኮን ስጁን ህለ። ኩለ ኤረትርያ ዐጄ ተ፣ ኩለ ኤረትርያ ሐውዬ ተ፣ ኩለ ኤረትርያ ጣልብ እበ። ስሜት ኩሎም መሳጂን ኤረትርያ ወኩሎም ሙዕተቀላት ኤረትርያ ምን አወል አሲር አስክ አክር አሲር እቡ አጣልብ። ኩልነ ምስል ሐቴ ንግባእ። ዮመቴኒ እግልነ ልትጸበር ለመፋረገት ሰብር ሚ ትመጸኒ። ባብ ስጅን ቀንቀሐ ምን ገብእ ሶትለ ባብለ ሐዲድ ሰምዐ ምን ገብእ፣ ያ ረቢ ፈረጅ መጽኤነ ልብለ ለው። ፈረጆም በዕደለ ዲብ እዴነ ህለ። ረቢ ልፈርጆም። ንሕነ ኢተሐረክነ ምን ገብእ ረቢመ ሰበብ ውደው ቤለ። ሙዕተቀሊን ሙዕተቀሊና ቶም፣ ሐውና ቶም፣ አበውና ቶም። ሐሰብኩም ሸዐብ ኤረትርያ፣ ሐሰብኩም ብጠሮ ምስልነ። ዮመቴኒ ዲብ ርሕኩም መጸኩም እላተ። ወድዕ ከሮነ ከፈ ወዴነ ረአውነ፣ ዓሳብነ ቦዘት ዲብ አብያት ላይእንፈግር ላይንአቴ፣ ምን ቀብር ጸበ ዲብነ ለአርድ። ሐሰብኩም ወውላድ፣ እሎም ሙዕተቀሊን ኢትትረስዕዎም። ሐሰብኩም እብለኩም፣ ኩለኩም ንኡሽኩም ወዐቢኩም፣ እስሌማይኩም ወክስቴናይኩም፣ ምን ኩልነ ስጁን ህለ። እስሌማይ ስጁን ህለ ወክስቴናይ ስጁን ህለ። ለኢትሀሰ የአለቡ፣ ለኢትአዘ የአለቡ። ኩልነ ምስል ሐቴ ንግባእ። ሓይሳም መተንስየት በርናምጅ መስኡል ምንቱ፣ መናሰበት 14 አብሪል ሙቅተጠፊን ምን ኬን ፊቃዶ እት ክል ሖል እት ሐንቴ ለትብል አርእስ፣ ምስል ወለት አወል ሙቅተጠፍ መይሙነ ቃዲ መሐመድ መራነት ለወዴናሀ መቃበለት ዲብለ ታመት ህሌት። እግለ ሰይዳ መይሙነ ቃዲ መሐመድ መራነት እብ ስሜት መተንስየት ክርን ሰእዮብ ዲብ ነሐምድ፣ ወብዕዳም አሰራ እግል ልትለው ዲብ እንስኤ፣ ናይ ዮም በርናምጅ መስኡል ምንቱ እትላ ነአተምም። ክርን ሰእዮብ። ሓይሳም። ሰብ መትነስየት ክርን ሰእዮብ፣ እብ መናሰበት 14 አብሪል አምዕል ኤረትርዪን ሙቅተጠፊን ለዳላያ አሽዓር እግል ንቀድም እግልኩም ቱ። ከሰልፍ እብላ ሽዕር ጣሂር ከራር እግል ነአንብት ኖሱ እግል ልቀድመ እግልና ቱ። ሸዐብነ ሳብት ኤማኑ፣ ሸዐብነ ሳብት ኤማኑ፣ ዐስር መራር ለሓልፍ፣ እብ አማነት ልታሌ ወአምር ረቢ ኢካልፍ፣ ከደን ገብአ መስከቡ አንያብ እንዴ ኢሻርፍ፣ ወከፈ ሰክቦ ውላድ እምበል ምድር ለታርፍ። አዳም ፈቴሕ ወለአስር ወሕነ እግል ሕድ ንትፋረድ፣ ወካይን ገብእ ለስሙ ስያሰትነ ልትዓረድ። በዲር ዐድነ ወአበውነ እብ እደይ አባይ ልትሓረድ፣ ወአደ አባይ ምን ኖስነ እግል ምግዓድነ ልትዋረድ። ገበይ ደሐን ፍቲት ተ፣ ፈርሀት ኢኮን ሕላሌ። ከምን ጠሃይ ለአባይነ ወሕነ ሐይት ንትጋሬ፣ ሐተ ትግባእ ለኢነትነ ወእደይ ምስል ልዋሬ፣ ክስረ ብሹል ኢኮ መጣልብ ክም በለ ኩፍ ልትካሬ። ምዓቅ፣ ሰጂን፣ ሸሂድ ምን አምዒቶም ተሐለለት። ምዓቅ፣ ሰጂን ወሸሂድ ምን አምዒቶም ተሐለለት፣ ወትሕልቅምነ ቅሰቶም ኢደሀረት ወኢትወቀለት። ምስኪን ባክነ ለተርፈ ነፍሱ ሰኒ ተሀመለት፣ ኢጣሰሰ ውላዱ ወምን ንሕቱ ኢተዓለለት። ተርፈው እንደ ልትባከው ንኡሽ ዐልቀት ወሕርመት፣ ፍራስ ዐለው አበውነ አጅሮም ልግባእ ዲብ ጀነት። ገሌ እኪት ካፈላ ቀይድ ስጁን ወሀመት፣ ወእምበል ጠገም ኢትግዕድ እኪት መራር ወጥልመት። ምንቱ ገብእ ፈንትየን እኪት ወሕክም ህግደፍ፣ እምበል ሕረድ ወቀተል ምስለን ስጀን ወሽተፍ። ስካብ ሕርመት አብዴኩም ለአምዒተ ልትከንተፍ፣ እንደ ልውዳእ ኮከብኩም ወለሹምኩም ኢልትረፍ። እንደ ረቢ ለአብርደ ለአምዒትኪ ለነደት፣ እንደ ረቢ ለአብርደ ለአምዒትኪ ለነደት ውጩር ሕለብ ጸብጠቱ ሆጠ ፍተል እብ ሽደት። እንተ አትቃምቲ ገበዩ አትራየመት ለመደት፣ ብእሲት ሸሂድ ኢጋእኪ እግል ትእተይ ለዕደት። በሪድ አበለ ልብና ወዲመ ለሀሩር ቀሌና። በሪድ አበለ ልብና ወዲመ ለሀሩር ቀሌና። ገለ ረአይ ምን ነሀይብ እትለ ስጁን ቀብሬና። አድም እንቱ ለአፉና እምበል ፊነ ቀትሌና ወሰብ ሰልፍ እንሕና ዲብ ደንጎበ ከሬና። አማን ምን ደበለስና ለሞት ጠላም ደረርና፣ ሚ ተ ለእግለ ወዴና ከሐን ምድር አበርና። ሐደግናሁ ለአፍያትና ምሴትከ ምን ተአሰርና፣ ወእግል እምብዕኪ ንርኤ አስክ ከደን ፈረርና። ሐዋን ህተይ ትውለዱ እምበል ጤጣይ ለአዳርፍ፣ አምዕል ፍንቲት ወማከይ ምንቱ ምን ክለ ታርፍ። ምን ሸዌተ እግል ንብላዕ ወትሐንቴሀ እግል ነዓርፍ፣ ንላክፉ ለፍረንጂ ወቅጨት ይብስት ንሻርፍ። እት ጎማትኩም ምን ነሀሌ፣ እት ጎማትኩም ምን ነሀሌ፣ ሕነ ውሕደት ነሐሬ፣ ኢነአበርክ ሸዓርነ ወሕነ ጦርነ ኢንከሬ፣ እንዴ ኢትመልሽ ለሻቢት ግናበተ ነዐሬ፣ እብ ጣርከ ሰቀላ፣ እብ ግሳይ ከፈ ትትከሬ። እሳት ጸላም ትትጋለ ኖስ ነንአምር በሰራ፣ እምበል ዳራክ ነአትሕያ፣ እንለባልብ ከንፈራ፣ እንፈድየ ሸላሊት ወእንደግሙ ለአሰራ፣ ወኢንትሀከ እዴማ፣ አስክ ደልም ለዐተራ። ሸዐብነ ሳብት ኤማኑ ዐስር መራር ለሓልፍ፣ እብ አማነት ልታሌ ወአምር ረቢ ኢካልፍ፣ ከደን ገብአ መስከቡ አንያብ እነ ኢሻርፍ፣ ከፈ ሰክብ ወውላድ እምበል ምድር ለታርፍ። አሸተነ ደዋሪት፣ አሸተነ ደዋሪት ወነዒመ ለታርፍ፣ ከደን ተርፈት ከዱረት ክምሰል ድራር መትጋርፍ፣ ምን ሰኔተ ለከድመ፣ እግል ሰኔተ ለከድመ ወእት ሐንቴሀ እግል ለዓርፍ ሼኩ ገብአ ዲብ ቆት ወዲኑ ገብአ ሙካልፍ። ሼኩ ገብአ ዲብ ቆት ወዲኑ ገብአ ሙካልፍ። ሽክረን። ነሐምደከ ጣሂር ከራር። አዜመ ሓይሳም መተንስየትነ ሓምድ ዐሬርብ ለአዳለያ ሽዕር ህሌት ዲበ እግል ነዐዴኩም ቱ። አርወሐት እብ ትንፋሳ ቃት ትትቀበር። ጸሓይ ኢኮን እት አዊት ወሬሕ ኢኮን እት ዐስተር፣ ሸማል ወድዋር ለዐል ከልዋ ክም ከለቀት እግል ኢትንበር፣ እብ አከይ ፍርድ ተሐኩመ መንኮር ወለ ምስትንክር፣ መረት እቶም መንበሮ ሐነ አግባብ ወሕፈር፣ እለ ምድር ኢተአደሌ ወእለ ዝላም ኢተቀጥር፣ ምን ተእሙኑ እሊ ሸዐብነ እኪት ረአ እብ ሕበር። ባዲ ልግበእ ዘርእኩም ወታክያትኩም ትሰበር። አርወሐት እብ ትንፋሳ ቃው ትትቀበር። ክራም ህግደፍ ንዛም ሽርዖን ወዛልም፣ አማን እግል ኢልትሃጌ አፈች ለዓምም፣ አፍያት ዕሙር ለአበዴ ህቱ ዲመ እግል ልሕከም፣ አንስ ለአመንብል ወአጀኒት ነኣይሽ ለአየትም፣ ሐር ቃብለት ገሜ ወእኪት ሸዕብነ ከድም። አርወሐት እብ ትንፋሳ ቃው ትትቀበር። አብያት ሐብስ ቱ ብናሁ ተጥዊር ይሀላ ወመስተቅበል አብርያእ ለአረ ዲቡ ወእት ቀብላቱ አማን ለልብል መሻይክ ኢሐድጋ ዕለማእ እስታዝ ወመናድል ሓይሳምና እት ፈንቴና እንዴ ሰጅን ወቃትል። አርወሐት እብ ትንፋሳ ቃው ትትቀበር። ምን እለ ተአኬ ይህሌት ወምን እለ ተአኬ ሐሬመ ኢትመጸና፣ ሸዐብ ኤረትርያ ከሃለት ወአትማሻሽ ግድም ከፌና፣ አንስና ወለተብዐትና አሕድ እንዴ ተሌና፣ እብ ሐቆም ነአናዴ ለምክራዮም ቀዊ ተሐውና። አርወሐት እብ ትንፋሳ ቃው ትትቀበር። ሓምድ ዐሬርብ። ሓይሳም መተንስየትና ምን እሊ እንዴ አትሌና፣ እምበል ዘንብ እመይት ወእምበል ዐገብ ንትአሰር እት ሐንቴ ለትብል አርእስ እብራሂም ዐሊ መንፍዖት ለአዳለያ ሽዕር እግል ንቀድም እግልኩም ቱ። እምበል ዘንብ እመይት ወእምበል ዐገብ ንሰጀን። ስጁን እምበል ፍርድ ለቅዊት ምክራዩ፣ ሞተ ገብእ መሀለ እብ ሕያዩ። አዳሙ እንዴ ጃምም ኢከለሰ ብካዩ፣ ኢሰአ ወኢጸብራ በዝሐ አኖካዩ። እለ ጌሰ አለቡ አካን ፍላን ሀላ፣ እብ አሰር ባብ ኢትረከባ ወበአሰር ምን ተላ፣ ዕን ኢርኤቱ ወእብ ቤለው ኢደላ፣ ምክራይት ቀዌት እብ ጃእር እንዴ ትገላ። ሖል አሰር ሖል ፈረጅ ዲብ ንታኬ፣ ጃእር እት ንትረጄ ወእግል ጽሙም እት ንሓኬ፣ አክራነ እንወቅል ወእብ ዐዳለት ንትላኬ፣ እምበል አሰፍ ልትሐለፍ ሐረም ወአግሩዝ ልትባኬ፣ እለ ናይነ ኢተአትቃርብ ተ ወኢተአትፋቴ። እለ ሓላትና ከፎ ገብእ ትትባሰር፣ እምበል ዘልም እመይት ወእምበል ዐገብ ንትአሰር። እበ ጌሰ ኢንሰአል ወእበ ሀለ ኢንትሐሰር፣ እት ረቢ ሸኬነ ካልቅ ምድር ወዐስተር። ሀሩር ብተ ከብድነ ወከፎ ትበርድ፣ ዘበን እስትዕማር ሓለፍነ እብ ቅጨፍ ወሕረድ፣ ወእት ዘበን ሕርየት እሰር ወኢትፍረድ፣ ንዛም ህግደፍ ምን ቅርዱ ልንደድ፣ አርሄ ኢለአምር እምበል ስደድ። እብ ዐዳለት ንጣልብ ሸዐብነ ሕጠር፣ እሊ ሕክም ጃኢር ቀደሙ ንብጠር። መሳጂን ረአይ ወደሚር አካኖም ትትአመር፣ ለሞተ ረቢ ልርሐሙ ወለ ሀለ ልፍገር። ዘበን ሽተፍ ወቅጨፍ ዕምሩ እግል ልሕጨር፣ እብ ዐዳለት ንጣልብ ሸዐብነ ሕጠር። እሊ ሕክም ጃኢር እት ቀደሙ ንብጠር። መሳጂን ረአይ ወደሚር አካኖም ትትአመር፣ ለሞተ ረቢ ልርሐሙ ወለ ሀለ ልፍገር። ዘበን ሽተፍ ወቅጨፍ ዕምሩ እግል ልሕጨር፣ ዘበን ሽተፍ ወቅጨፍ ዕምሩ እግል ልሕጨር። ነሐምደካ እብራሂም ዐሊ መንፍዖት። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ እሊ ተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።